ອັນຕາເຈົ້າເລົ່າກັນຟັງແດ່ ອັນຄືວ່າບ້ານນາແກກໍເຄີຍມີນາງງາມ ມີດາລາບໍ່ ສະໄໝຕະກີ້ຕະເກົ່ານະ ແມ່ນຜູ້ເຫຼີ? ໂອ້ຍ ນາງງາມຕະກີ້ນາງງາມແທ້ເດີ ສາວນະວະລັດ ວັດຈະລາ. ລູກຍາຍອໍຍາຍອັນ ບ້ານນາແກນີ້ແຫຼ້ວ ຕະກີ້ຕະເກົ່າເນາະ. ຍາຍອໍຍາຍອັນເປັນແມ່ລາວບໍ່ ຫຼືເປັນພີ່ສັງນີ້ແຫຼະ. ແຕ່ລະ ນະວະລັດ ວັດຊະລານະ ນາງເອກຜູ້ສະແດງໜັງເລື່ອງແມ່ອາຍສະອື້ນ. ດັງທີ່ສຸດ ຜູ້ໃດໄດ້ເບິ່ງນະ ບໍ່ໄຫ້ນຳນະ ເຕີບໜຶ່ງລະ ໄຫ້ນຳນະວະລັດ ວັດຊະລານະ. ລາວເຄີຍມາບ້ານນາແກເດີ. ຄຳລາວເປັນຄົນນັ້ນ ພິນ ອັນເສີດສາຍຫຼາຍລ່ອງລາວນະ ຢູ່ບ້ານນາແກ. ຜູ້ໃດຈື່ໄດ້ແດ່ນໍ ລຸ້ນນັ້ນເນາະ ຊິໂຕເອີຍ ລຸ້ນນັ້ນຍັງມີຢູ່ບໍ່ ລຸ້ນນັ້ນນະເນາະ? ຈື່ໄດ້ຢູ່ບໍ່ ອັນສາວນະວະລັດ ວັດຊະລາ ມາບ້ານນາແກນັ້ນ? ໂອ້ຍ ຂ້ອຍໄປເດີ ມື້ນັ້ນນະເດີ ຄົນນະຫຼາຍໆ ມາເບິ່ງນະ ເພິ່ນປະກາດ ເພິ່ນເວົ້າມາຫຼາຍມື້ແລ້ວ ເພິ່ນເວົ້ານະ ວ່າສາວນະວະລັດ ວັດຊະລາ ນາງເອກໜັງເລື່ອງແມ່ອາຍສະອື້ນນະ ຊິມາບ້ານນາແກ. ເຮືອນພີ່ນ້ອງເພິ່ນກໍຢູ່ຫວ່າງບ້ານ ຢູ່ບ້ານໂພນແດງນີ້ ຢູ່ຫວ່າງໃດເນາະ ເດີ ຄິດກ່ອນເດີ ຢູ່ຫວ່າງອັນ ຮ້ານສະຕາຍແມນນີ້ບໍ ຫວ່າງນີ້ລະມາ ຫຼືຫວ່າງໃດບຸ ຂ້ອຍກໍຈື່ບໍ່ໄດ້ຄັກແລ້ວ ມັນຫຼາຍປີແລ້ວເນາະເຮີ້ຍ. ແຕ່ເກົ່າມັນບໍ່ໄດ້ມີເຮືອນຄົນໃດ ຕະກີ້ຫວ່າງນັ້ນມັນແປງກຶ້ງປຶ້ງຢູ່ ເຮືອນກໍມາຍ່ອມມາແຍມ. ມື້ນັ້ນລະເພິ່ນເວົ້າວ່ານະວະລັດ ວັດຊະລາ ຊິມາເດ້ ໄປແລ້ວ ຄົນນະຫຼັ່ງມາເບິ່ງນະ ຫຼັ່ງມາອຸລູດອຸລູດມາເບິ່ງແຫຼະ ມີແຕ່ຜູ້ບ່າວຜູ້ສາວແຫຼະ ຜູ້ເຖົ້າຜູ້ໂອດຊິບໍ່ຫຼາຍປານໃດ. ຫວ່າງ 2 ທຸ່ມ 3 ທຸ່ມນີ້ລະມາ ສາວນະວະລັດກໍລົງມາແຫຼະ ລົງມາແຕ່ອັນເຮືອນນະ ລົງມາແລ້ວກໍຍ່າງໄປພົບປະປະຊາຊົນແລ້ວບາດນີ້ນະ. ໂອ້ຍ ຄົນນະຫຼັ່ງອຸລູດ ອຸລູດ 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 ເບິ່ງສາວນະວະລັດນະ ພີເລີ ລາວຈະງາມກະລະກະດໍ ພີ່ນ້ອງເອີຍ ສະໄໝຕະກີ້ຕະເກົ່ານັ້ນ ປາງນັ້ນນະ ຈື່ ມີຜູ້ຈື່ຢູ່ບໍ່? ຈື່ສາວນະວະລັດ ວັດຊະລາ ມາຢາມພີ່ນ້ອງອັນ ຢູ່ບ້ານອັນນາແກນັ້ນ ພີ່ນ້ອງເພິ່ນກະ ຄັນບໍ່ແມ່ນອັນຍາຍອໍ ຫຼືຍາຍອັນນີ້ແຫຼະ ແມ່ອັນຜູ້ໜຶ່ງນະ ຫຼືຍາຍອໍ ຫຼືຍາຍອັນນະ ເປັນແມ່ສາວັດຖີນະ ແມ່ຕາກຸນັ້ນນະ ຕະກີ້ຕະເກົ່າເຮືອນຕາກຸກໍຢູ່ນາແກຊານີ້ແຫຼະ. ສາວສີນະ ຈັກລາວຊິໄປຢູ່ໃສຄູ່ມື້ນີ້. ສະໄໝແຕ່ກີ້ແຕ່ເກົ່າ ໂອ້ ສາວສີກໍລົງໄປຢູ່ກຸງເທບກຸງໄທນຳສາວນະວະລັດ ວັດຊະລາ ພຸ້ນແລ້ວ. ສາວສີນີ້ກໍງາມແທ້ຫຼາຍ ຕະກູນນີ້ນະມີແຕ່ຄົນງາມໆ. ດຽວນີ້ສາວສີຈັກຊິໄປຢູ່ໃສ ສີເອີຍ ຍັງຢູ່ດີມີແຮງຫຍັງຢູ່ບໍ່? ຍັງມີຊີວິດຢູ່ບໍ່? ໂຕກໍໄດ້ເນາະ. ແຕ່ສາວນະວະລັດ ວັດຊະລາ ນີ້ຍັງຢູ່ ລາວຫາຊິເຖົ້າແລ້ວ ລຸ້ນດຽວກັບນະວະລັດ ລຸ້ນດຽວກັບນະວະລັດ ລຸ້ນດຽວກັບອັນ ເພັດຊະລາ ສາວະລາດ ພິດສະໄໝ ພິໄລສັກ ພຸ້ນແລ້ວ ສະໄໝຕະກີ້. ພຸ້ນລະ ກໍແຕ່ຫຼິ້ນແມ່ອາຍສະອື້ນ ພີເລີ ຈັ່ງຄັກຈັ່ງຄັກ ຜູ້ໃດໄດ້ເບິ່ງນະ ໄຫ້ນ້ຳຕາຕູມນ້ຳຕາໂພງ ຂ້ອຍກໍຍັງນະໄຫ້ນ້ຳຕາຍ້ອຍ. ເບິ່ງສາວນະວະລັດ ວັດຊະລາ ນັ້ນ ພີ່ນ້ອງເອີຍ ຈື່ຢູ່ບໍ່? ລາວມາບ້ານນາແກນັ້ນ.